ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ، ܒܐܬܝܐ ܝܘܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܚܕܒܫܒܐ ܚܕܬܐ ܕܐܪܒܥܒܫܒܐ ܕܣܘܒܪܐ، ܝܥܢܝ ܝܠܗ ܡܫܚܕܬܐ ܕܡܠܐܟܐ ܕܡܘܫܚܕ ܠܗ ܩܐ ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ، ܘܕܒܥܐ ܩܐ ܒܘܫ ܪܒܐ ܒܕܐܗܐ ܢܘܗܪܐ ܐܙܠ ܠܚܠܩܬܐ ܩܕܡܝܬܐ ܘܬܪܝ، ܒܫܡܥܝܬܘܢ ܪܒܐ ܢܘܗܪ̈ܐ ܒܕܐܗܐ ܡܢܕܝ. ܘܐܘܦ ܙܐ ܡܨܝܬܘܢ ܢܦܘܫܐ ܪܙܐ ܕܦܝܫܐ ܝܠܗ ܥܒܝܕܐ ܥܠ ܬܪܝ CD ܕܡܢܗܘܪܚ ܥܠ ܚܕܒܫܒܢ̈ܐ ܘܫܒܘܥܐ ܘܫܢܬܐ ܛܟܣܝܬܐ ܘܟܬܒܐ ܕܚܘܕܪܐ. ܚܕ ܢܘܗܪܐ ܦܫܝܛܐ ܩܕ ܝܕܥܝܬܘܢ ܡܘ ܝܢܐ ܡܥܢܝܐ ܕܚܕܒܫܒܐ ܕܣܘܒܪܐ ܘܩܡܘ ܝܠܗ ܦܝܫܐ ܩܪܝܐ ܣܘܒܪܐ ܘܩܡܘ ܝܢܐ ܡܘܬܒܐ ܐܪܒܥܐ. ܟܠ ܫܒܘܥܐ ܝܢ ܕܢܚܐ ܩܡܘ ܝܢܐ ܫܒܘܥܐ ܫܒܥܐ ܘܚܕܟܡܐ ܡܢܗ ܬܡܢܝܐ ܘܚܕܟܡܐ ܡܢܗ ܐܪܒܥܐ. ܟܠܗ ܐܝܬܠܗ ܡܥܢܝܐ، ܟܠܗ ܐܣܝܪܬܐ ܝܠܗ ܒܡܫܝܚܐ ܘܡܕܒܪܢܘܬܐ ܕܝܗ. ܚܕܒܫܒܐ ܕܐܪܒܥܐ ܕܣܘܒܪܐ ܘܡܪܡܝܬܐ، ܒܚܙܝܐ ܝܬܘܢ ܕܪܙܐ، ܐܝܟ ܕܚܙܐ ܠܘܟܘܢ ܓܘ ܩܘܕܫ ܥܕܬܐ، ܡܪܡܝܬܐ ܕܪܙܐ ܝܗܘܐ ܫܒܚ ܐܘܪܫܠܡ ܡܪܝܐ. ܠܐܟܐ ܒܐܡܪܐ ܝܠܗ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܐܝܟ ܕܐܡܝܪܢ، ܡܥܢܝܘܗ ܡܫܚܕܬܐ ܚܕܬܐ ܝܠܗ، ܚܝܘܬܐ ܚܕܬܐ ܝܠܗ ܒܡܫܝܚܐ، ܓܪܓ ܟܠ ܡܢܕܝ ܩܘܠܐ ܚܕܬܐ ܝܠܗ ܒܡܫܝܚܐ، ܟܠ ܡܢܕܝ ܓܪܓ ܗܘܐ ܚܕܬܐ، ܐܘܦ ܬܫܒܘܚܬܐ ܕܫܒܚܚ ܠܗ ܒܒܪܢܫܢ ܚܕܬܐ، ܓܪܓ ܗܘܝܐ ܚܕܬܐ ܘܕܟܝܬܐ ܘܩܕܝܫܬܐ. ܥܘܢܝܬܐ ܕܩܢܟܐ، ܒܚܙܝܐ ܝܬܘܢ ܐܚܘܢܘ̈ܬܝ ܓܘ ܕܐܗܐ ܟܬܒܐ، ܥܘܢܝܬܐ ܕܩܢܟܐ ܩܠ ܒܝܕ ܫܠܡܐ. ܗܕܟܐ ܟܐ ܦܝܫܐ ܙܡܝܪܬܐ: ܚܕܬ ܐܢܘܢ ܗܟܐ ܠܝܬ ܥܒܝܕ، ܒܚܕܬܐ ܡܪܥܝܪܐ ܡܪܝܡ ܐܬܪܐ ܗܘܬ. ܗܝ ܕܠܐ ܚܟܡ ܘܠܐ ܓܒܪܐ ܒܚܝܠܐ ܪܘܚܐ ܒܛܢܬ، ܗܘ ܕܒܪܐ ܗܘܐ ܠܐܕܡ ܡܢ ܥܦܪܐ ܘܚܘܐ ܡܢܗ ܠܚܘܐ ܕܠܐ ܙܪܥܐ. ܗܘ ܕܦܪܐ ܠܙܪܥ ܥܩܪܬܐ ܘܪܦܩܐ ܡܢ ܡܬܪܐ، ܗܘܒܐ ܠܫܒܐ ܫܪܒܐ ܠܒܬܘܠܬܐ. ܫܘܒܚܐ ܕܝܗ، ܓܪܒܚ ܐܣܩܚ ܚܕܟܡܐ ܒscale، ܣܒܒ ܐܗܐ scale ܪܒܐ ܟܘܦܐ ܝܗܘܐ، ܗܕܟܐ ܦܝܫܐ ܙܡܝܪܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܨܠܝܒܟ ܡܪܢ ܝܫܘܥ ܓܢܣܢ ܕܚܕܬ، ܘܒܨܠܝܒܟ ܚܝܩ ܠܢ ܡܘܬܐ ܒ12، ܒܨܠܝܒܟ ܢܛܪ ܣܟܘܕܟ ܡܢ ܨܢܥܬܐ ܕܒܝܫܐ ܒܥܠܕܪܐ، ܘܨܠܝܒܟ ܢܗܘܐ ܫܘܪܐ ܠܟܢܫܢ ܡܢ ܣܟܝܢܐ ܘܕܘܢܣܓܘܕ ܚܝܠܐ ܕܨܠܝܒܟ. ܐܡܝܢ. ܚܪܬܐ ܐܚܘܢܘ̈ܬܝ ܒܚܙܝܐ ܝܬܘܢ ܫܘܪܝܐ ܘܫܠܝܚܐ ܘܙܘܡܪܐ، ܗܪ ܐܝܟ ܥܕܬ ܟܠ ܚܕܒܫܒܐ ܦܝܫܝ ܙܡܝܪ̈ܐ ܘܩܪܝܐ. ܩܕܡ ܕܠܐ ܝܕܥܝ ܩܪܝܢܐ ܘܫܠܝܚܐ ܘܐܘܢܓܠܝܘܢ ܓܘ ܥܕܬܐ ܕܡܕܢܚܐ، ܟܐ ܦܝܫܝ ܗܘܘ ܙܡܝܪ̈ܐ ܙܡܪܐ ܒܩܠܐ. ܐܝܬܠܢ ܚܕܟܡܐ ܐܦܣܩܘܦ̈ܐ ܒܥܕܢܐ ܡܪܢܝܐ ܙܡܪܝ ܠܗ ܗܠ ܐܕܝܐ، ܘܚܕܟܡܐ ܡܢ ܟܗܢ̈ܐ ܕܝܢ ܟܐ ܦܐܫ ܙܡܝܪܐ ܐܘܢܓܠܝܘܢ ܐܝܓܗ ܕܦܐܫ ܩܪܝܐ. ܗܕܟ ܐܘܦ ܫܠܝܚܐ، ܫܠܝܚܐ ܟܐ ܦܐܫ ܗܘܐ ܙܡܝܪܐ، ܩܪܝܢܐ ܩܕܡܝܐ ܦܐܫ ܗܘܐ ܙܡܝܪܐ، ܚܒܪܐ ܕܩܪܝܢܐ ܕܝܠܗ ܐܝܡܬ ܬܪܝ ܥܕܢܐ، ܐܝܡܬ ܩܪܝܢܐ ܘܚܒܪܐ ܕܝܗ، ܚܒܪܐ ܕܝܗ ܟܐ ܦܐܫ ܗܘܐ ܩܪܝܐ، ܐܝܢܐ ܫܘܪܝܐ ܕܩܪܝܢܐ ܟܐ ܦܐܫ ܗܘܐ ܙܡܝܪܐ. ܚܪܬܐ ܒܚܙܝܐ ܝܬܘܢ ܐܚܘܢܘ̈ܬܝ ܒܐܡܪܐ ܙܘܡܪܐ، ܘܚܪܬܐ ܐܘܢܓܠܝܘܢ. ܚܕ ܚܕ ܓܗܐ ܒܚܙܝܬܘܢ ܒܬ ܐܬܝ ܫܒܘܥܐ ܓܘ ܥܘܢܝܬܐ ܕܐܘܢܓܠܝܘܢ، ܚܕ ܡܕܥܢܘܬܐ، ܥܘܢܝܬܐ ܕܐܘܢܓܠܝܘܢ ܟܐ ܦܝܫܐ ܗܘܐ ܐܡܝܪܬܐ، ܒܬܪ ܦܐܫ ܗܘܐ ܩܪܝܐ ܐܘܢܓܠܝܘܢ ܙܝܚܝ ܗܘܘ ܒܝܗ ܘܦܫܩܝ ܗܘܘ ܒܝܗ. ܒܚܙܝܬܘܢ ܥܘܢܝܬܐ ܕܐܘܢܓܠܝܘܢ ܦܫܘܩܐ ܝܠܗ ܥܠ ܐܘܢܓܠܝܘܢ ܕܗܘ ܝܘܡܐ ܡܘ ܝܠܗ ܒܐܡܪܐ، ܝܗܒܝܐ ܝܠܗ ܚܕ ܬܚܡܢܬܐ ܪܒܐ ܦܫܝܛܬܐ ܩܐ ܕܐܢܝ ܕܒܥܝ ܝܠܦܝ. ܒܚܙܝܐ ܝܬܘܢ ܥܘܢܝܬܐ ܚܕܬܐ ܒܐܬܝܐ، ܥܘܢܝܬܐ ܚܕܬܐ ܒܐܬܝܐ ܝܠܗ ܕܪܙܐ، ܩܠ ܪܫ ܩܠܐ، ܡܢܕܪܫ ܩܠܐ ܕܒܝܕ ܫܠܡܐ ܗܪ ܐܘܢ ܝܠܗ. ܗܕܟܐ ܟܐ ܦܐܫ ܙܡܝܪܐ: ܐܝܡܢ ܠܥܠܝܟ ܫܠܡܐ، ܒܫܠܡܐ ܕܡܪܥܝܪܐ ܡܪܝܡ ܐܬܪܐ ܗܘܬ. ܒܗܝ ܕܠܐ ܚܟܡ ܘܠܐ ܓܒܪܐ ܒܚܝܠ ܪܘܚܐ ܒܛܢܬ، ܫܠܡܐ ܒܐܪܥܐ ܘܫܘܒܚܐ ܒܫܡܝܐ ܘܣܒܪܐ ܛܒܐ ܠܟܠܗܢ ܒܪ̈ܝܬܐ. ܒܪܝܟ ܗܘ ܝܚܝܕܝܐ ܕܗܘܐ ܒܐܢܫܘܬܢ ܐܝܟ ܝܗܒܠܗ ܒܒܐ ܠܓܢܣܐ ܕܡܝܘܬܐ. ܐܡܝܢ. ܚܒܪ̈ܢܐ ܕܐܢܝ ܥܘܢܝܬ̈ܐ ܪܒܐ ܒܣܝܡ̈ܐ ܝܢܐ، ܘܡܥܢܝܗ ܟܠܗ ܐܣܝܪܐ ܝܠܗ ܒܕܗܘ ܫܒܘܥܐ ܕܣܘܒܪܐ، ܗܩܘܝܐ ܝܠܗ ܚܩܪܐ ܕܐܠܗܐ، ܦܘܠܚܢܐ ܘܡܕܒܪܢܘܬܐ ܕܝܗ ܓܘ ܥܕܬܐ، ܘܕܗܘܐ ܠܗ ܒܡܪܝܡ ܒܬܘܠܬܐ ܘܩܕܝܫܬܐ ܝܡܐ ܕܢܘܗܪܐ، ܝܡܐ ܕܟܠܢ، ܝܡܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܥܪܘܒܬܐ ܕܐܪܒܥܐ ܕܣܘܒܪܐ، ܚܙܝܬܘܢ ܠܗ ܐܚܘܢܘ̈ܬܝ ܠܐܟܐ، ܥܘܢܝܬܐ ܕܪ̈ܙܐ، ܩܠ ܒܠܡܝܢܐ، ܗܕܟܐ ܟܐ ܦܐܫ ܙܡܝܪܐ. ܗܘ ܬܚܪ ܡܢ ܩܠܐ، ܝܥܢܝ ܗܪ ܐܝܟ ܕܝܠܗ ܒܐܡܪܐ ܩܠ ܒܠܡܝܢܐ ܗܕܟܐ ܝܠܗ: ܒܠܡܝܢܐ ܕܡܫܝܚܐ ܟܠܢ ܡܬܓܘܣܢ، ܫܝܢܐ ܘܫܠܡܐ ܝܩܝܪܐ ܘܪܘܚܐ ܕܩܘܕܫܐ ܐܬܩܢܬܢ. ܐܘܐ ܝܠܗ ܩܠ ܒܠܡܝܢܐ، ܒܣ ܒܙܡܪܚ ܠܗ ܗܕܝ ܠܐܟܐ. ܫܒܚ ܠܡܪܝܐ ܒܩܘܕܫܗ ܒܣܘܒܪܐ ܕܡܫܝܚܐ، ܥܡ ܡܠܐܟ̈ܐ ܫܒܚܝ. ܠܐܒܐ ܕܫܠܚܗ ܘܠܪܘܚܐ ܚܕܬ ܒܨܠܡܗ ܕܗܘܠܝ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܠܚܕܒܫܒܐ ܕܐܪܒܥܐ ܕܣܘܒܪܐ. ܥܐܕܐ ܕܡܪܢ ܗܘܐ ܒܪܝܟܐ ܥܠ ܟܠܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܪܓܐ ܒܛܝܠܐ ܘܐܙܢܐ ܕܝܪܝܐ ܐܘܓܝܢ ܡܕܢܚܝܐ. ܚܘܬ ܕܐܗܐ video ܒܡܬܝ link، ܐܢܝ ܕܒܥܝ ܡܨܝ ܠܗ ܦܘܫܩ ܪܙܐ، ܕܝܠܦܝ ܒܘܬ ܕܐܢܝ ܫܒܘܥ̈ܐ، ܕܝܠܦܝ ܒܘܬ ܛܟܣܐ ܕܥܕܬܐ، ܕܝܠܦܝ ܒܘܬ ܛܟܣܐ ܕܡܘܙܓܟܣܐ، ܘܐܪܕܟܠܘܬܐ ܕܥܕܬܐ، هندسة الكنيسة، ܕܐܟܝ ܒܢܝ ܗܘܐ ܠܗ ܓܘ ܥܕܬܐ ܕܡܕܢܚܐ، ܕܝܠܦܝ ܒܘܬ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ، ܕܐܟܝ ܝܢܐ ܦܫܘܩܐ ܐܒܗ̈ܬܐ ܘܝܣܘܪܐ ܕܝܗ ܒܡܫܝܚܐ ܘܒܐܠܗܘܬܐ ܘܒ-divine natures، Christology ܕܝܗ ܡܘܕܝ ܝܠܗ ܟܠܗ ܡܢ مخطوطات ܘܡܠܦܢ̈ܐ ܕܥܕܬܐ ܕܡܕܢܚܐ ܘܡܠܦܢ̈ܐ ܬܒܝܠܝ̈ܐ ܡܐܟ Chrysostom ܘTheodorus، ܘܗܘ ܕܝܠܗ ܓܘ ܐܬܪܐ ܕܐܡܪܝܟܐ ܡܨܚ ܫܕܪܚ ܠܗ ܐܨܚܬܐ، ܙܐ ܡܢ ܐܢܝ ܕܝܢܐ internationals، ܡܨܐ ܫܕܪ email، ܒܫܕܪܢ ܩܐ ܠܗ zip file، ܓܪܒܝܬܘܢ ܡܨܠܝܬܘܢ ܥܠ computer ܕܝܘܟܘܢ، ܬܘܝܐ ܒܘܫ ܣܢܝ ܡܨܠܬ ܠܗ ܬܠܝܦܘܢܘܟ، ܐܢ ܡܨܬ ܠܗ ܬܠܝܦܘܢܘܟ ܨܦܝܝ ܝܠܗ، ܒܣ ܓܪܒܬ ܡܨܠܬ ܠܗ computer، ܐܝܢܐ track ܟܠܗ ܓܘܗ ܝܢܐ، audio track ܝܢܐ، ܬܪܝ CDs ܝܢܐ، ܐܘܦ ܙܐ ܐܝܬܠܢ، ܡܘܨܠܝ ܗܘܐ ܠܢ ܓܗܐ ܐܚܪܝܬܐ CD ܚܕܬܐ ܥܠ ܡܠܦܢܘܬܐ ܦܪܣܒܝܬܪܝܐ ܐܘܢܓܠܝܐ ܘBaptist، ܝܠܗ apologetic ܘcomparative apologetic theology، اللاهوت المقارن والدفاعي، ܘܡܕܘܪܚ ܓܘܘܒ ܩܐ ܕܐܢܝ، ܩܐ ܠܘܬܪ̈ܝܐ ܘܠܘܬܪ ܘܡܠܦܢܘܬܐ ܕܝܗ ܕܕܘܓܠܐ. ܐܚܘܢܘ̈ܬܝ، ܨܠܝܡܘܢ ܒܘܬ ܚܛܪ ܕܥܕܬܐ، ܨܠܝܡܘܢ ܒܘܬ ܚܛܪ، ܨܠܝܡܘܢ ܒܘܬ ܚܛܪ ܕܟܠܗ ܥܕܬܐ ܫܠܝܚܝܬܐ، ܘܠܕܐܢܝ ܕܦܠܛ ܠܗܘܢ ܡܢ ܥܕܬܐ ܕܥܪܝ ܠܥܕܬܐ ܘܕܥܪܝ ܠܝܡܗ ܩܕܡܝܬܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ ܗܕܝܐ ܘܟܠ ܙܒܢܐ. ܐܡܝܢ.